ܩܘܕܫܐ ܡܘܝܬ ܠܝ ܡܢܟܝ ܓܘ ܒܝܬܐ، ܓܘ ܥܘܡܪܐ، ܓܘ ܚܠܡܬ، ܘܗܪ ܗܕܟ ܚܕ ܡܢܢܐ. ܐܝܓܗ ܕܙܪܐ ܝܘܬ، ܩܕܝܫܘܬܐ ܒܙܠܐ ܝܠܗ ܡܢܟܝ. ܠܐ، ܐܚܢܢ ܠܐ ܬܢܚ ܩܕܝܫܘܬܐ ܕܚܕ ܐܢܫܐ، ܩܪܚ ܩܐ ܟܠܗ ܡܢܢ̈ܐ ܩܕܝܫ̈ܐ ܒܡܫܝܚܐ. ܩܐ ܦܘܠܘܣ ܒܐܡܪܐ ܝܠܗ، ܫܠܡܐ ܩܐ ܟܠܗ ܩܕܝܫ̈ܐ ܕܐܦܣܘܣ، ܫܠܡܐ ܩܐ ܟܠܗ ܩܕܝܫ̈ܐ ܕܩܘܠܣܝ̈ܐ، ܫܠܡܐ ܠܐܟܐ ܩܕܝܫܐ. ܕܐܟܝ ܐܢܐ ܪܫܐ ܝܘܢ ܩܕܝܫܐ، ܟܠܗ ܦܓܪܐ ܝܠܗ ܩܕܝܫܐ؟ ܐܢܐ ܕܐܟܝ ܗܘܝܐ؟ ܥܕܬܐ ܝܢ ܩܘܕܫܬܐ ܝܠܗ ܟܠܗ، ܝܢ ܠܐ ܝܠܗ ܩܘܕܫܬܐ، ܡܐ ܡܢ ܟܠ ܓܪܓ ܗܘܐ، ܐܢ ܝܢ ܙܒܘܢ̈ܐ ܚܝܠܢ̈ܐ، ܐܠܗܐ ܒܥܝ ܡܩܕܫ ܠܗ. ܐܠܗܐ ܒܥܝ ܟܠ ܥܕܬܐ ܒܥܝ ܚܙܐ ܠܗ ܐܝܟ ܕܝܠܗ. ܗܕܟ ܟܘܣܘܢ ܕܘܠܗ ܒܚܘܪܐ، ܟܝܟܢ ܕܘܠܗ ܡܦܠܐ، ܡܢܕܝ، ܐܝܢܐ ܝܘܚ ܓܘ ܡܪܝܐ، ܟܠ ܕܝܘܚ ܐܠܗܐ ܩܒܘܠ ܡܢܚ ܕܝܘܚ. ܗܪ ܗܕܟ ܐܘܦ ܗܕܡ̈ܐ ܙܒܘܢ̈ܐ ܚܝܠܢ̈ܐ ܝܢܐ، ܓܪܘܒܚ ܩܕ ܟܠܗ ܡܚܐ ܡܘܕܠܐ ܝܢܐ ܩܘܕܫܐ ܒܡܫܝܚܐ. ܐܗܐ ܚܠܡܬ ܝܗܘܐ ܥܠܡܢܝܬܐ ܩܡ ܕܗܝ. ܙܐ ܡܫܟܢܐ ܦܝܫܐ ܛܘܪܣܐ ܩܕܡܝܐ، ܐܝܬ ܗܘܐ ܓܘܗ ܩܢܕܝܠܐ ܘܦܛܘܪܐ ܘܠܚܡܐ ܐܦ̈ܐ، ܝܥܢܝ ܠܐܟܐ، ܓܘ ܩܘܕܫܐ ܕܩܘܕܫ̈ܐ. ܒܚܙܝܐ ܚܪܒܫܐ ܕܡܪܢ، ܓܘ ܥܕܢܐ ܕܡܘܫܐ. ܠܚܡܐ ܐܦ̈ܐ، ܐܘ ܠܚܡܐ ܟܗܢ̈ܐ ܐܟܠܝ ܗܘܘ ܠܗ. ܒܬܟܪܐ ܝܬܘܢ ܕܘܝܕ ܡܠܟܐ ܐܡܝܪܗ ܡܪܢ ܩܐ ܝܗܘܕܝ̈ܐ ܐܬܐ ܠܗܘܢ ܬܠܡܝ̈ܕܐ، ܦܪܬܘܚܐ ܒܘܠܐ، ܐܡܝܪܗ ܩܡܘܕܝ ܝܘܡܐ ܕܫܒܬܐ ܐܟܠܐ ܝܠܗ ܬܠܡܝ̈ܕܘܟ ܒܘܠܐ؟ ܠܝܬ ܠܗ ܗܩܘܬܐ ܝܘܡܐ ܕܫܒܬܐ ܦܬ. ܐܡܝܪܗ ܐܢܝ ܕܝܠܗ ܡܘܟܫܛܐ ܠܐ ܝܠܗ ܣܢܝܩܐ ܠܓܘܢܗܟܪܘܬܐ. ܗܡ ܐܢܝ ܝܠܗ ܡܘܟܫܛܐ. You will do sometimes things crazy، ܚܕܟܡܐ ܐܢܫ̈ܐ ܚܙܝ ܠܗ، ܐܝܢܐ ܡܫܝܚܐ ܝܠܗ ܡܘܟܫܛܘܟ، ܗܝܟ ܐܢܫܐ ܠܐ ܡܨܐ ܬܢܐ ܕܪܘ. ܐܡܝܪܗ ܐܢܐ ܡܘܟܫܛܢ ܠܗ ܝܘܡܐ ܕܫܒܬܐ، ܐܢܐ ܫܡܝܛܘܢ ܠܗ ܫܒܬܐ، ܒܕ ܝܗܒ ܫܚܠܝ ܬܦܝܢܐ ܝܠܗ. ܐܡܝܪܗ ܠܐ ܩܪܐ ܠܘܟܘܢ ܓܘ ܗܡܙܡܢ ܕܐܠܗܐ، ܕܘܝܕ ܡܠܟܐ ܠܝܬ ܗܘܐ ܠܗ ܕܣܬܘܪ. ܟܦܝܢܐ ܝܗܘܐ ܐܬܝܐ ܡܢ ܦܠܫܐ ܘܥܪܩ ܠܗ ܠܒܝܬܐ ܕܐܠܗܐ، ܘܚܙܐ ܠܗ ܠܟܗܢܐ ܙܕܘܩ، ܐܡܪܐ ܝܠܗ ܥܒܝܪܗ ܓܘ ܗܝܟܠܐ، ܐܡܝܪܗ ܐܝܬ ܠܘܟ ܠܚܡܐ ܠܐܟܐ ܐܟܠܢ ܟܦܢܐ، ܟܦܝܢܐ ܡܢ ܐܢܫ̈ܐ ܝܠܗ ܡܢܝ ܟܦܝܢܐ ܝܠܗ. ܠܝܬ ܠܘܟ، ܐܡܝܪܗ ܗܝܟ ܡܢܕܝ ܠܝܬ ܠܢ ܠܐܟܐ. ܐܡܝܪܗ ܒܣ ܡܘ؟ ܐܡܝܪܗ ܐܝܬ ܠܢ ܠܚܡܐ ܐܦ̈ܐ ܡܩܘܕܫ̈ܐ. ܐܢܝ ܒܣ ܟܗܢ̈ܐ ܐܟܠܝ ܗܘܘ ܠܗ. ܝܥܢܝ ܐܢܝ ܝܗܘܐ ܒܣ ܡܫܝܚܐ ܡܨܐ ܫܩܠ ܗܘܐ ܠܗ. ܐܝܢܐ ܡܫܝܚܐ ܐܡܝܪܗ ܐܗܐ ܝܠܗ ܦܓܪܝ، ܐܗܐ ܝܠܗ ܕܡܝ. ܟܠܗ ܥܕܬܐ ܩܡ ܫܪܟ ܠܗ ܒܕܗܘ ܦܓܪܐ. ܓܘ ܩܘܕܫ̈ܐ ܒܣ ܟܗܢ̈ܐ ܐܟܠܝ ܗܘܘ ܠܗ. ܓܘ ܚܕܬܐ ܟܠܗ ܡܨܚ ܐܟܠܚ ܡܢ ܦܓܪܐ ܕܡܫܝܚܐ. ܣܒܒ ܐܙܠ ܩܪܝ ܠܗ ܟܗܢܐ، ܐܙܠ ܝܘܬ ܡܩܘܕܫܐ ܒܡܪܢ، ܐܢܬ ܝܘܬ ܒܪܘܢܐ ܒܪܬܐ ܕܐܠܗܐ. ܟܡܐ ܐܝܬ ܠܘܟ ܐܗܐ ܐܝܩܪܐ، ܟܡܐ ܡܢܝܚ ܝܘܚ ܚܩܪܚ ܐܗܐ. See yourself in Christ. See yourself in Christ. ܐܡܪ ܐܢܐ ܓܘ ܡܫܝܚܐ، ܐܢܐ ܓܘ ܡܫܝܚܐ ܒܬ ܩܒܠܢ ܗܡܙܡܢ. ܐܢܐ ܒܡܪܢ ܒܬ ܝܠܦܢ. ܐܠܐ ܝܠܗ ܗܡܙܘܡܐ ܠܕܐܘܐ ܠܚܡܐ، ܩܕ ܝܠܗ ܦܘܠܘܣ ܒܥܝ ܡܕܥ ܠܗ ܟܠܗ فصل فصل، ܝܥܢܝ قطعة قطعة، ܟܠ ܡܢܕܝ ܓܘ ܗܝܟܠܐ ܝܠܗ ܗܡܙܘܡܐ ܒܘܬ ܕܝܗ. ܠܚܡܐ ܐܦ̈ܐ ܕܦܝܫܐ ܩܪܝܐ ܒܝܬ ܩܘܕܫܐ ܡܢ ܒܬܪ ܣܬܪܐ ܬܪܝ. ܡܫܟܢܐ ܟܐ ܦܝܫܐ ܩܪܝܐ ܩܘܕܫܐ ܕܩܘܕܫ̈ܐ. ܐܘܐ ܩܘܕܫܐ، ܐܚܬܘܢ ܓܘ ܩܘܕܫܐ، ܐܢܝ ܓܘ ܩܘܕܫܐ ܕܩܘܕܫ̈ܐ. ܐܝܢܐ ܒܥܝܢ ܬܢܢ ܠܘܟܘܢ، ܬܪܝܢ ܝܘܚ ܓܘ ܩܘܕܫܐ ܕܩܘܕܫ̈ܐ. ܟܡܐ ܡܢܝܚ ܕܐܡܪܝ؟ I'm not here ܒܘܫ ܓܘܪܐ ܘܒܘܫ ܚܝܠܢܐ ܘܒܘܫ. ܝܘܚ ܟܠܢ ܩܘܕܫܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ. ܓܘ ܐܘܪܝܬܐ، ܡܬܝܘܬܐ ܦܐܬ ܩܠܐ ܒܣܘܪܝܘܬܐ، ܚܙܝܐ ܝܠܗ ܟܗܢܐ، ܓܢܗ ܙܒܠܗ، ܐܡܪܐ ܐܚܢܝ ܥܠܡܝ̈ܐ ܝܘܚ. ܚܒܪܐ ܕܥܠܡܐ ܝܥܢܝ ܚܛܝܐ. ܥܠܡܐ ܓܘ ܐܘܪܝܬܐ ܠܝܬ ܚܒܪܐ. ܡܪܢ ܡܘܦܠܚ ܠܗ ܚܒܪܐ ܕܥܠܡܐ، ܐܡܝܪܗ ܓܘ ܥܠܡܐ ܝܬܘܢ ܠܐ ܝܬܘܢ ܡܢ ܥܠܡܐ. ܘܐܟܐ ܐܡܪܐ ܝܠܗ ܐܚܢܝ ܥܠܡܝ̈ܐ ܝܘܚ، ܐܢܝ ܐܢܫ̈ܐ ܕܐܠܗܐ، ܒܣ ܐܢܬ ܥܠܡܝܐ ܝܥܢܝ ܐܢܬ ܒܝܫܐ، ܐܢܬ ܚܛܝܐ، ܐܢܬ ܠܐ ܝܘܬ ܩܘܒܠܐ ܠܐܠܗܐ، ܐܢܬ ܠܐ ܝܘܬ ܐܢܫܐ ܕܐܠܗܐ. Well, they don't know what they trying to. ܐܢܝ ܐܡܪܐ ܝܠܗ، ܝܥܢܝ ܐܢܐ ܝܠܗ ܩܪܝܐ ܠܕܗܘ office ܡܨܝ ܗܡܙܡܝ، ܐܚܢܝ ܐܢܫ̈ܐ ܕܐܠܗܐ ܝܘܚ ܙܐ ܐܘܦ ܐܚܢܢ. ܩܪܚ ܚܕܟܡܐ ܓܗ̈ܐ ܕܘܪܫܐ ܦܠܫܐ ܗܘܝܐ ܝܠܗ، ܡܥܢܐ ܠܕܐܗܐ، ܐܝܢܐ ܓܪܓ ܗܡܢܢ̈ܐ ܝܕܥܝ ܩܕ ܝܘܚ ܐܚܢܝ ܩܪܝܐ ܟܠ ܡܘܕܠܐ ܓܘ ܩܘܕܫܐ ܕܩܘܕܫ̈ܐ. ܡܫܝܚܐ ܥܒܝܪܗ ܓܘ ܩܘܕܫܐ ܕܩܘܕܫ̈ܐ ܫܡܝܐ ܒܓܢܗ. ܐܝܬ ܗܘܐ ܓܘܗ ܦܪܡܐ ܘܕܗܒܐ ܘܩܝܒܘܬܐ ܕܕܝܬܝܩܐ ܘܩܪܝܡܬܐ ܒܕܗܒܐ، ܘܐܝܬ ܗܘܐ ܠܗ ܓܘܗ ܡܐܢܐ ܕܕܗܒܐ، ܐܝܬ ܗܘܐ ܓܘܗ ܡܐܢܐ ܡܢܢܐ، ܘܩܛܝܐ ܕܐܗܪܘܢ ܗܘ ܕܐܟܠܗ ܠܘܚܐ ܕܕܝܬܝܩܐ، ܟܠܗ ܓܘ ܕܐܗܐ تابوت، ܝܢ ܓܘ ܕܐܗܐ ܡܥܢܐ ܩܝܒܘܬܐ ܕܡܪܝܐ، 10 ܦܘܩܕܢ̈ܐ. ܘܐܠܗ ܡܢ ܟܪ̈ܘܒܐ ܚܩܪܐ ܒܥܒܕܐ ܝܗܘܐ ܛܠܢܝܬܐ ܥܠ ܚܘܣܝܐ، ܐܝܬ ܗܘܐ ܐܕܝܐ ܠܐ ܝܠܗ ܙܒܢܐ ܕܐܡܪܚ ܥܠ ܟܠ ܚܕ ܡܢܝܗܝ. ܕܘܙ ܦܘܠܘܣ. ܟܕ ܐܢܝ ܗܕܟܐ ܛܘܪܣܐ ܝܗܘܐ ܡܫܟܢܐ ܩܕܡܝܐ ܟܠ ܙܒܢܐ ܟܐ ܥܒܪܝ ܗܘܘ ܟܗܢ̈ܐ ܬܡܡܝ ܗܘܘ ܚܠܡܬܝܗܝ. ܐܝܢܐ ܓܘ ܡܫܟܢܐ ܕܬܪܝ ܚܕܐ ܓܗܐ ܒܫܢܬܐ ܟܐ ܥܒܪ ܗܘܐ ܓܘܪܐ ܕܟܗܢ̈ܐ ܒܢܘܫܗ، ܠܐ ܒܕܡܐ، ܟܐ ܡܩܪܒ ܗܘܐ ܡܒܕܠ ܓܢܗ ܡܒܕܠ ܛܝܦܐ، ܚܠܛܢܘܬܐ ܕܛܝܦܐ. ܚܕܐ ܓܗܐ ܒܫܢܬܐ ܟܗܢܐ ܟܐ ܥܒܪ ܗܘܐ ܓܘ ܩܘܕܫܐ ܕܩܘܕܫ̈ܐ ܡܩܪܘܩܐ ܟܠܗ ܛܝܦܐ. ܦܝܫܐ ܕܡܚܝܬܐ ܚܛܝܬܐ ܕܝܗ. ܐܝܢܐ ܠܐܟܐ ܡܘܕܝ ܒܐܡܪܐ، ܓܪܓ ܕܡܪܝܐ، ܐܝܢܐ ܐܗܐ ܟܐ ܡܕܥܝܐ ܗܘܐ ܪܘܚܐ ܕܩܘܕܫܐ ܗܫ ܠܐ ܦܝܫܬܐ ܓܠܝܬܐ ܐܘܪܚܐ ܒܝܬ ܩܘܕܫܐ ܟܡܐ ܕܙܒܢܐ ܟܠܝܐ ܗܘܐ ܡܫܟܢܐ ܩܕܡܝܐ. ܪܘܚܐ ܕܩܘܕܫܐ ܠܐ ܗܘܐ ܡܕܘܥܐ ܒܘܬ ܡܫܝܚܐ ܓܘ ܫܪܥܐ. ܐܝܢܐ ܓܘ ܚܕܬܐ ܟܠ ܡܢܕܝ ܡܕܘܥܐ ܝܠܗ ܒܘܬ ܕܝܢ ܡܘܕܝ ܘܐܝܟܐ. ܩܐ ܗܕܟ ܪܘܚܐ ܕܩܘܕܫܐ ܦܝܫܬܐ ܝܠܗ ܓܠܝܬܐ ܐܕܝܘܡ. ܟܬܒܐ ܩܕܝܫܐ ܦܝܫܐ ܝܠܗ ܓܠܝܐ، ܠܐ ܝܠܗ سر. ܡܫܝܚܐ ܡܨܬ ܝܕܥܬ ܠܗ، ܟܬܒܐ ܩܕܝܫܐ ܡܨܬ ܝܕܥܬ ܠܗ، ܡܨܬ ܡܟܪܙܬ، ܠܐ ܠܙܡ ܐܙܠܬ ܠܪܒܐ ܟܠܝܟܐ ܩܕ ܝܕܥܬ ܗܡܙܡܢ ܕܐܠܗܐ ܦܝܫܐ ܝܗܒܠܬܐ ܩܐ ܕܝܘܟ ܒܫܦܩܬ ܕܡܪܢ ܝܫܘܥ ܡܫܝܚܐ. ܩܐ ܗܕܟ ܟܗܢ̈ܐ ܕܐܘܪܝܬܐ ܚܕܪܝ ܗܘܘ ܠܐܝ ܦܬܐ، ܚܙܝܬܘܢ ܟܗܢ̈ܐ ܗܠ ܐܕܝܘܡ ܝܠܗ ܡܪܢ ܚܕܪܝ ܗܘܘ ܒܬܪ ܡܫܝܚܐ، ܡܐܝܟܐ ܒܬ ܐܬܐ، ܡܐܝܟܐ ܒܐܬܝܐ ܝܠܗ، ܐܝܟܐ